ቃል ወልድ እኁየ ናሁ ውእቱ መጽአ እንዘ ይቀንጽ ማእከለ አድባር ወያንበሰብስ ዲበ አውግር። ይመስል ወልድ እኁየ ከመ ወይጠል ወከመ ወሬዛ ኀየል ውስተ አድባረ ቤቴል። ናሁ ውእቱ ይቀውም ድኅረ አረፍት ወይሔውጽ እንተ መሳክው ወይደንን እንተ ተድባብ። ያወሥእ ወልድ እኁየ ወይብለኒ ተንሥኢ ወንዒ ቅርብትየ እንቲአኪ ሠናይት ርግብየ እስመ ናሁ ክረምት ኀለፈ ወዝናም ገብአ ድኅሬሁ ጽጌ አስተርአየ በውስተ ምድርነ። ጊዜ ገሚድ በጽሐ ቃለ ማዕነቅ ተሰምዐ በምድርነ። በለስ አውፅአ ሠርጸ አውያን ጸገዩ ወወሀቡ መዓዛ። ተንሥኢ ወንዒ ቅርብትየ እንቲአኪ እንቲአየ ሠናይት ርግብየ ውስተ ጽላሎተ ኰኵሕ ቅሩበ ጥቅም። አርእየኒ ገጸከ ወአስምዐኒ ቃለከ እስመ ቃልከ አዳም ወገጽከ ልሑይ። አሥግሩ ለነ ቈናጽለ ንኡሳነ እለ ያማስኑ ዐጸደ ወይንነ። ዐጸደ ወይንነ ይጽጊ ወልድ እኁየ ሊተ ወአነ ሎቱ ዘይትረዐይ ውስተ ጽጌያት እስከ ሶበ ያስተነፍስ ዕለት ወያንቀለቅል ጽላሎት። ተመየጥ አንተ ወልድ እኁየ ወተመሰላ ለወይጠል ወከመ ወሬዛ ኀየል ውስተ አድባረ ድሁሃን። በዐራትየ ወበልያልየ እኅሥሥ ዘአፍቀረት ነፍስየ። ኀሠሥክዎ ወኢረከብክዎ ጸዋዕክዎ ወኢተሰጥወኒ። እትነሣእ ወአዐውድ ሀገረ ውስተ ምሥያጣት ወውስተ መራሕብት። እኅሥሥ ዘአፍቀረት ነፍስየ። ኀሠሥክዎ ወኢረከብክዎ ጸዋዕክዎ ወኢተሰጥወኒ። ረከቡኒ መዐቅብት እለ የዐቅቡ ሀገረ። ርኢክሙኑ ዘአፍቀረት ነፍስየ ንስቲተ ሐሊብየ እምኔሆሙ። ይእተ ጊዜ ረከብኩ ዘአፍቀረት ነፍስየ አኀዝክዎ ወኢየኀድጎ እስከ ሶበ አባእክዎ ውስተ ቤተ እምየ ወውስተ ውሳጥያቲሃ ለእንተ ሐፀነተኒ። አምሐልኩክን አዋልደ ኢየሩሳሌም በኃይሉ ወበጽንዑ ለገዳም። አመ ተንሥአ ወአንሥአ ኵሎ ሙታነ አፈቅሮ እስከ አመ ፈቀደ።